ສະຫວັດດີເຈົ້າ ແມ່ແອນນີ້ຊວນແຊບແບບມຽງໆ ມາແຮມແລ້ວເຈົ້າ. ມາຫຍັງ ມາຫຍັງວັນນີ້ ຝົນຕົກຝົນຮຶມສູ່ຫຼາຍພື້ນທີ່ ເປັນຈັ່ງໃດ ລາຍງານມາບ້າງໄດ້ນະຄະທຸກຄົນ. ຝົນຕົກຝົນຮຶມ ນ້ຳຫ້ອງກະໄຫຼຕະຫຼານຕະຫຼານ. ແມ່ແອນກະໄປຕັ້ງຈຳ ໄດ້ປາດຸກມາສີ່ຫ້າຕົວເນຍ ໄປຕັ້ງຕີກາຖາວັງທອງນີ້ເຈົ້າ. ວັນນີ້ກະວ່າຈະເອົາມາແກງແຄເນີ. ສາຍມັກຜັກນະຄະ ສາຍມັກຜັກໄມ່ຄວນພາດນະຄະທຸກຄົນ. ແມ່ແອນກະປອກກຽມຂອກກຽມຄົວລຽບຮ້ອຍໝົດ ລະກະຫຼົ່ນເຂົ້າມາເກັບຜັກລະຕີ ຮືດູວັນນັ້ນນະເຈົ້າ. ມັນກະໂປ່ງສູງໂປ່ງຍາວມາໄດ້ຕີແລ້ວເນາະເຈົ້າເນາະ. ຕີນ້ອຍກະນ້ອຍ ຕີຍາວກະຍາວ. ແມ່ແອນກະປາມາເກັບໄປໃສ່ແກງແຄ ເພາະວັນນັ້ນບອກວ່າຜັກລະມັນງາມ ຈະເອົາມາໃສ່ແກງແຄເນາະ. ອັນນີ້ກະຈະຫຼອດປືນເກົ່າມັນມາເຈົ້າ. ອັນນີ້ແຮມຕົ້ນໜຶ່ງທີ່ແບບມັນກຳລັງແຕກອອກມາຕັງລຸ່ມ ແຕ່ແມ່ແອນກະຍັງຈະບໍ່ເກັບມັນນະ ໄວ້ໃຫ້ມັນຂຶ້ນສູງເລີຍເຈົ້າ. ອັນນັ້ນເຮົາກໍເກັບຜັກລະທີ່ເຮົາປາດຖະໜາໄວ້ເນີເຈົ້າທຸກຄົນ ວ່າຈະເອົາໄປໃສ່ແກງແຄ. ເກັບຜັກລະແລ້ວກະຫັນມາໃສ່ອັນ ບັກເຂືອຈອມເຂືອຈີຫັ້ນເນາະເຈົ້າເນາະ ທີ່ຢູ່ຂ້າງໆ ທີ່ຮືດູວັນນັ້ນ. ກະເລັງໄປເລັງມາກະໄດ້ເຫຍສອງໜ່ວຍເຈົ້າ ທີ່ເຫຼືອມັນກໍແກ່ແລ້ວເນາະ. ແຕ່ກໍບໍ່ເປັນຫຍັງ ແມ່ແອນເກັບລູກບ້ານຍາຍນວນມາກໍເຍອະແລ້ວເຈົ້າທຸກຄົນ. ແລ້ວກໍຜັກແກງແຄທີ່ເຮົາຊື້ມາແຮມໃນຫັ້ນກະມີຜັກເຍອະແຍະເລີຍເຈົ້າ. ຄຳວ່າແກງແຄນີ້ນະເຈົ້າ ໃຜມັກຜັກອີ່ຫຍັງໃສ່ລົງໄປເລີຍເນີ. ທີ່ມັນເປັນຄູ່ຄວນກັນຢູ່ຫັ້ນ ເປັນຄູ່ຄວນຄູ່ຄອງກັນຢູ່ຫັ້ນນັ້ນ ມັນກະຈະມີດອກແກເດີເຈົ້າ ດອກແຄນະຄະ ຜັກປູນົກ ໃບຊະພລູນະຄະ ແລ້ວກໍຜັກເຜັດນະຄະ ແລ້ວກໍຜັກລະນະຄະ. ຂໍໃຫ້ມີສາມສີ່ຢ່າງນີ້ເດີເຈົ້າ. ທີ່ເຫຼືອໃຜມັກຫຍັງຈະໃສ່ຫຍັງກະໄດ້. ຜັກທີ່ໃຈອຸຍໃນວັນນີ້ ຫອມປ້ອມ ແລະກະໃບມະກູດເຈົ້າ. ເຄື່ອງກະຕາມນີ້ເລີຍເນີ. ຫອມປ້ອມ ເມັດຫອມປ້ອມເຈົ້າ ເມັດຫອມປ້ອມ ໝາກແຄນ ຫອມຂາວ ຫອມແດງນະເຈົ້າ ຂ່າ ຈະໄຄ ນີ້ຕຳລົງໄປເຫຍກ່ອນ ມັນແຫຼວຍາກແຫຼກຍາກເນາະ ກະຕຳໆໄປເລີຍເຈົ້າ. ແຕ່ພິກບ້ານແມ່ແອນຕາກແດດມາລຽບຮ້ອຍແລ້ວ ມັນຕຳງ່າຍ ເຮົາກະມາຕຳມາລູຈີ້ຄວບໆໆກຳດຽວເລີຍເຈົ້າ. ພໍໃສ່ພິກແລ້ວກໍໃສ່ກະປິເນີ ໃສ່ກະປິແລ້ວກໍຂັ້ນຕອນສຸດທ້າຍກໍຄືຫອມແດງນັ້ນເອງເຈົ້າທຸກຄົນ. ປົກກະຕິຖ້າເຮົາແກງແຄໄກ່ ແກງແຄກະດູກໝູ ແກງແຄຊີ້ນ ເຮົາຈະເອົານ້ຳພິກໄປຂົ້ວກັບສິ່ງໆນັ້ນເລີຍເນາະ. ແຕ່ວັນນີ້ແມ່ແອນຈະແກງແຄປາເນີເຈົ້າທຸກຄົນ. ແມ່ແອນຈະຂົ້ວແຕ່ພິກເນາະ ຕັ້ງນ້ຳມັນຂົ້ວພິກເລີຍເຈົ້າ. ຈະບໍ່ໄດ້ເອົາປາລົງໄປຂົ້ວໂຕຍເນີ ເພາະດຽວມັນຈະແຫຼວເຈົ້າທຸກຄົນ. ນ້ຳພິກທີ່ເຮົາຕຳໄປຕະກີ້ ເອົາໄປຈາວໄປໂສ້ໄປຜັດນ້ຳມັນແບບນີ້ໃຫ້ມັນຫອມເລີຍເນີເຈົ້າ. ແກງແຄປານີ້ບໍ່ໄດ້ລຳແກງສັກເທື່ອເນີ ແຕ່ວາງນີ້ເປັນຫຍັງບໍ່ຮູ້ເຈົ້າ ບໍ່ຢາກກິນຊີ້ນກິນໄກ່ກິນຫຍັງເທື່ອເນີເຈົ້າເນາະ ກໍຈະກິນເປັນກຸ້ງຫອຍປູປາໄປແບບນີ້ເລີຍເຈົ້າ. ຈາວຈົນມັນໄດ້ຫອມໂຊະຫອມໂສດແລ້ວ ຕຽມນ້ຳລົງໄປເລີຍເຈົ້າ ຕຽມນ້ຳລົງໄປເລີຍ ແລ້ວດຽວກໍຈະປຸງລົດເນີເຈົ້າ. ໃຜຈະປຸງຈັ່ງໃດກໍໄດ້ເນີ ແຕ່ແກງແຄເນຍແມ່ແອນບໍ່ໃສ່ປາຮ້າເນີເຈົ້າ. ບາງພື້ນທີ່ເພິ່ນໃສ່ກໍໃສ່ໄດ້ເລີຍເນີ. ແມ່ແອນຈະໃສ່ຜົງປຸງລົດເນີເຈົ້າ ຜົງປຸງລົດ ຫຼືວ່າລົດດີເນາະ ຜົງນາງຟ້າ ກາແມ່ໃຫຍ່ຊູເຈົ້າ ແລ້ວກໍຈະເປັນເກືອເນາະ ເປັນເກືອຕຳໄປກັບນ້ຳພິກປົ່ນລຽບຮ້ອຍແລ້ວເຈົ້າທຸກຄົນ. ແລ້ວກໍແມ່ແອນກໍຈະເອົາຜັກທີ່ສຸກຢາກລົງໄປຕົ້ມກ່ອນເລີຍ. ວັນນີ້ໃສ່ແຜວດອກງິ້ວເດີສູ ດອກງິ້ວ ໝາກແຂ້ງ ໝາກເຂືອ ໝາກຖົ່ວນີ້ເອົາລົງໄປຕົ້ມກ່ອນເລີຍເຈົ້າ. ຕົ້ມຈົນໃຫ້ມັນນິ້ມເນາະ ຕັ້ງໄຟໄປເລີຍເຈົ້າ ຈົນໃຫ້ມັນນິ້ມ. ພໍມັນນິ້ມໄດ້ທີ່ແລ້ວ ໂອເຄ ຄິດວ່າດຽວຜັກໝູ່ນັ້ນມັນຈະສຸກຕັນກັນເນາະ ເຮົາກໍເອົາປາດຸກຂອງເຮົາເຈົ້າໃສ່ລົງໄປ ໃສ່ລະໄວ້ຫັ້ນເລີຍເຈົ້າ ບໍ່ຕ້ອງໄປກົນມັນເນີ. ຖ້າວັກນ້ຳໃສ່ໄດ້ ຫຼືວ່າເຕັກໆລົງໄດ້ກໍຕາມນັ້ນ ອັນມັນຈະເຂີນເນາະ ເຮົາບໍ່ກົນມັນ ເພາະວ່າເຮົາກົວມັນຄາວນະເຈົ້າທຸກຄົນ. ຕັ້ງໄປສັກພັກໜຶ່ງເນີເຈົ້າ ສັກພັກ ບໍ່ຕ້ອງເມີນນະ ດຽວມັນຈະແຫຼວເດີ. ສັກພັກໜຶ່ງ ໝອກມັນຈະດຽດມິດໆມອດໆ ແຮມກຳນີ້ ແມ່ແອນກໍຈະເອົາຜັກແຄຂອງເຮົາໃສ່ລົງໄປເລີຍເຈົ້າ. ສາຍມັກຜັກນະຄະ ເມນູນີ້ສຳລັບຄົນມັກຜັກນະຈ໊ະທຸກຄົນ. ແກງແຄປາບໍ່ໄດ້ນະສູ. ນ້ຳພິກດຽວກັນເລີຍເນີ ນ້ຳພິກດຽວກັນກັບແກງແຄກົບ ແຄໄກ່ ແຄຊີ້ນ ແຄທຸກຢ່າງ ບໍ່ວ່າຈະເປັນແກງບັກຟັກ ບໍ່ວ່າຈະເປັນແກງອ່ອມ ແກງອີ່ຫຍັງກໍເຄື່ອງນີ້ເລີຍເຈົ້າ. ສຳລັບສູດແມ່ແອນນະ ແຕ່ທີ່ອື່ນແມ່ແອນບໍ່ຮູ້ເນີເຈົ້າ. ຍາກຂອງກິນຕ່າງຖິ່ນຕ່າງຖານມັນກໍບໍ່ເໝືອນກັນເນາະທຸກຄົນເນາະ. ຍາກ ຕາມສະດວກຂອງໃຜຂອງມັນກໍແລ້ວກັນເນາະ. ແຕ່ວ່າໃຜທີ່ສົນໃຈວ່າ ຢາກບະຈ້າງ ລອງມາພໍ້ແມ່ແອນນີຊວນແຊບພໍ້ ກໍອາດຈະເອົາໄປທຳຕາມໄດ້ເນີເຈົ້າທຸກຄົນ ໄມ່ຫວງນະຄະທຸກຄົນຄະ. ເຮົາກໍໃສ່ຜັກແລ້ວກໍເຕັກໆມັນລົງໄປ ປີ້ນສະລິນມັນເຫຍກຳເຈົ້າ ຮືປາກັບຜັກມັນມາສູນກັນແບບນີ້ນະເຈົ້າເນາະ. ຮືຜັກຍຸບຜັກຫຍັງໄດ້ຕີ ໃກ້ຈະປົດແລ້ວ. ນີ້ນະຄະ ເຄັດລັບການແກງແຄຂອງແມ່ແອນ ບໍ່ວ່າຈະເປັນແຄຫຍັງກະຈ່າງເຈົ້າ ແຄຫົງແຄຫອຍ ຫຼືວ່າແກງແຄໄກ່ແຄຫຍັງກະຈ່າງ ແມ່ແອນຈະໃສ່ເຂົ້າຂົ້ວຕົບທ້າຍແບບນີ້ເດີເຈົ້າ. ມັນຈະຫອມໆ ເຂົ້າຂົ້ວກັບຜັກປູນົກ ຜັກລະສູນອະສູນອັນກັນນະ ສູມຂະໜາດເຈົ້າ ມັນເປິງ ເຂົ້າຂົ້ວນີ້ນະ ມັນເປິງໆກັບແກງແຄເຈົ້າທຸກຄົນ. ມາເດີ ມາເດີ. ອັນນີ້ຈະເປັນກັບເຂົ້າ ເຂົ້າຕອນເນີເຈົ້າ ເຂົ້າຕອນຂອງວັນນີ້ນະເຈົ້າ ວັນສຸກນະຄະທຸກຄົນ ວັນຝົນພລຳນີ້ແຫຼະຄ່ະ. ເສັດຮຽບຮ້ອຍແລ້ວເຈົ້າ. ນີ້ຫັ້ນກໍເດືອດໄດ້ທີ່ແຮມກຳແລ້ວ ກຳດຽວແມ່ແອນກະຄິດວ່າຈະເອົາຜັກຂອງເຮົາລົງໄປອຸຍ ແລ້ວກໍປິດແກັສເລີຍເຈົ້າ. ແກງແຄປາດຸກນະຈ໊ະ. ໃຄໄມ່ກິນປາດຸກກໍເອົາປາຢ່າງອື່ນເຈົ້າ ປາລິມ ປາກອບ ປາສະເດັດ ປານິນ ປາຫຍັງກໍໄດ້ເນີ. ແຕ່ວ່າປາດຸກນີ້ມັນກໍງ່າຍໜ້ອຍເນາະ ເພາະວ່າແມ່ແອນເປັນຄົນມັກປາດຸກຢູ່ແລ້ວເຈົ້າ ເພາະວ່າແມ່ແອນເວລາກິນປານິນ ແມ່ແອນກໍຈະກິນແຄ່ຫົວ ອີ່ນະສູ ເປັນຄົນພິດສະດານເນາະ. ນັ້ນນະ ອັນນີ້ສຸກແລ້ວເຈົ້າ ເສັດຮຽບຮ້ອຍແລ້ວ ຫອມໃບມະກຮູດມາກໆເລີຍຄ່ະທຸກຄົນ. ແມ່ແອນກໍຈະວັກນ້ຳໃຫ້ອັນເຂົ້າຂົ້ວເນາະ ເຂົ້າຂົ້ວມັນໄຫຼ ມັນລະລາຍຕົວໄດ້ດີແບບນີ້ເນີເຈົ້າ. ວ່າແລ້ວກໍມາເລີຍເຈົ້າ ຕັກເລີຍຄ່ະ. ແກງແຄປາດຸກໃນວັນນີ້ນະເຈົ້າ ເໝາະຂະໜາດ ອຸ່ນໆ ຮ້ອນໆ ເອົາເຂົ້າໜຶ້ງຈ້ຳມຸດແຮມແລ້ວເຈົ້າ. ວັນນີ້ອາກາດດີໆນະຄະ ຄຶ້ມຟ້າຄຶ້ມຝົນ ຕື່ນມາເຊົ້າມາຝົນກໍຕົກລະເຈົ້າ. ມາເດີ ມາເດີ ກິນເຂົ້າດ້ວຍກັນເຈົ້າ.